ສະຫວັດດີຈ້າ ພໍ່ແມ່ພີ່ນ້ອງປ້ອງປາຍຊາວອີສານທຸກຜູ້ທຸກຄົນ. ຄລິບນີ້ແອດມິນມາອັບເດດໃນສ່ວນຂອງພະຍາກອນອາກາດ ວັນທີ 7 ຮອດວັນທີ 12 ພຶດສະພາຄົມ 68 ຂອງພາກອີສານຂອງເຮົາ ໄປຮັບຊົມຮັບຟັງກັນເລີຍຄ່ະ. ໃນຊ່ວງວັນທີ 7 ເຖິງ 8 ພຶດສະພາຄົມ 68 ພາກອີສານຍັງຄົງຊິມີຝົນຟ້າຄະນອງກັບລົມກະໂຊກແຮງບາງແຫ່ງ ໂດຍອຸນຫະພູມຈະສູງຂຶ້ນ ແລະ ມີອາກາດຮ້ອນເຖິງຮ້ອນຈັດ ບາງໝ່ອງບາງພື້ນທີ່ ເນື່ອງຈາກຄວາມກົດອາກາດຕ່ຳຈາກຄວາມຮ້ອນປົກຄຸມປະເທດໄທຕອນບົນ ໃນຂະນະທີ່ລົມຕາເວັນຕົກສຽງໃຕ້ ແລະ ລົມໃຕ້ພັດປົກຄຸມປະເທດໄທຕອນບົນ ສົ່ງຜົນໃຫ້ພາກອີສານມີອຸນຫະພູມສູງຂຶ້ນ ແລະ ມີອາກາດຮ້ອນເຖິງຮ້ອນຈັດນັ້ນເອງຄ່ະ. ໃນຊ່ວງວັນທີ 9 ເຖິງ 12 ພຶດສະພາຄົມ 68 ພາກອີສານຈະມີພາຍຸລະດູຮ້ອນເກີດຂຶ້ນ ໂດຍຊິມີລັກສະນະຂອງພາຍຸຝົນຟ້າຄະນອງ, ລົມກະໂຊກແຮງ, ລູກເຫັບຕົກ ແລະ ຝົນຕົກໜັກບາງແຫ່ງ, ລວມທັງຟ້າຜ່າທີ່ອາດຈະເກີດຂຶ້ນໄດ້ບາງພື້ນທີ່. ເນື່ອງຈາກບໍລິເວນຄວາມກົດອາກາດສູງກຳລັງປານກາງຈາກປະເທດຈີນ ຊິແຜ່ລົງມາປົກຄຸມປະເທດຫວຽດນາມ ແລະ ທະເລຈີນໃຕ້ ສົ່ງຜົນທຳໃຫ້ມີແນວພັດສອບຂອງລົມຕາເວັນອອກສຽງໃຕ້ ແລະ ລົມຕາເວັນຕົກສຽງໃຕ້ ພັດປົກຄຸມປະເທດໄທຕອນບົນ ໃນຂະນະທີ່ບໍລິເວນດັ່ງກ່າວຈະມີອາກາດຮ້ອນ ກະຊິສົ່ງຜົນໃຫ້ພາກອີສານມີພາຍຸຝົນຟ້າຄະນອງນັ້ນເອງຄ່ະ. ຂໍ້ຄວນລະວັງ ກະຂໍໃຫ້ພີ່ໆນ້ອງໆຊາວພາກອີສານທຸກທ່ານ ລະວັງອັນຕະລາຍຈາກພາຍຸລະດູຮ້ອນທີ່ຈະເກີດຂຶ້ນ, ຫຼີກລ່ຽງການເດີນທາງຜ່ານບໍລິເວນທີ່ມີພາຍຸຝົນຟ້າຄະນອງ, ບໍ່ໄປຢູ່ໃນທີ່ໂລ່ງແຈ້ງ, ໃຕ້ຕົ້ນໄມ້ໃຫຍ່, ສິ່ງປູກສ້າງ ແລະ ປ້າຍໂຄສະນາທີ່ບໍ່ແຂງແຮງ. ລວມທັງລະວັງອັນຕະລາຍຈາກຝົນຕົກໜັກ ແລະ ຝົນສະສົມ ຊຶ່ງອາດຈະສົ່ງຜົນໃຫ້ເກີດນ້ຳຖ້ວມฉัບພລັນ ແລະ ນ້ຳປ່າໄຫຼຫຼາກໄດ້, ໂດຍສະເພາະທີ່ລາດເຊີງເຂົາໃກ້ທາງນ້ຳໄຫຼຜ່ານ ແລະ ພື້ນທີ່ລຸ່ມໄວ້ນຳ. ສຳລັບກະເສດຕະກອນ ຄວນເສີມຄວາມແຂງແຮງໃຫ້ໄມ້ຜົນ ແລະ ຕຽມປ້ອງກັນຄວາມເສຍຫາຍທີ່ອາດຈະເກີດຂຶ້ນກັບຜົນຜະລິດທາງການກະເສດ ແລະ ສັດລ້ຽງ, ລວມທັງດູແລສຸຂະພາບ ຊ່ວງທີ່ສະພາບອາກາດປ່ຽນແປງໄວ້ນຳຈ້າ. ຄລິບນີ້ແອດມິນລາໄປແລ້ວ, ສະຫວັດດີຄ່ະ.